हाय गाइस हेलो गाइस हो आसा आसा सब वीडियो फोटो बना है ना कोडे मोबाइल उठाई ले आसीजी केवल आना है काठ भांग जाओ तारा किस काम नहीं ज्ञान ज्ञान को आसेंगे रोसई कौन है हाँ का आधा ना रे अब के ना तो खा ये आलू की करके टका ना नहीं इधर सांगड़ा से हेलो गाइस कौन आज चिकेन तरकारी चिकेन तरकारी यही अधा आई छना ना हेलो कर भाई जालुची सेमती पड़ी जाइए सब काम ऑर्गेनाइज ए आसी कोन छिडा आइछ तो आलू करिया छिडा आइछ कर नहीं नहीं साउ दाउ मा जालिया पड़े हले रितेश मु करछि ज्ञान सेन पकर रोसई सब काम करथि ज्ञान आमने खंबा आलू मिलला वाला लागला आसी करबा ना टम थो जालो जालो मुंडा ऑनलाइन छिल ए जाऊ भात को या जाला जाला तेल डाणा तो तेल डाणा है शीघ्र घांटी साल पर हम झांकी दाथा जे सुकी दाथा नहीं हां नहीं जालो कम नहले कह दियो आ अधिक होई जो नहीं हाँ आप तेल दिए पकई मसला ताजा दिए कर दियो मटन दिए ना तुम दियो मते काम ए भाई हम ठीक था समझ ले जान हमें जाना आखिर विधान करले ना नॉन वेज रो कर जाथरो हैं नॉन वेज जाना आउले तेल पको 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 तेल अछि पको सबला पके दिए तेल मला घांटी दियो मसला पानी हेले मार दो काहे तेल अछि
ଏ ମାଇକି କୁକୁର ସତରେ ଜ ହୁଏ ମାଇକି କୁକୁର ସେଠି ନଡ଼ ନଡ଼ ନା ଦୁଃଖୀ ତମେ ସେଠି ରୁହ ଯେତିକି ସାଙ୍ଗେ ତମେ ଏ ତମେ ଯାଅ କମ୍ ମୁଁ କିଛି କରିବିନି କାମ ନାହିଁ ମୋର ବି ସେଠି ତମେ କିଛି କରନି ମେନ୍ ଟାଇମ୍ ରେ ତମେ ଖସି ପଡା ହେଲା ଇଏ ଗଳିଆ କିଛି କାମ ନାହିଁ ମୋର ଏବେ ଭିଡ଼ିଓଟା କରିବା ରୁହେ ମୁଁ କରିଥିଲି ନା ରହିଲେ ଭାଇ ମେନ୍ ଟାଇମ୍ ରେ ଗଳିଆ ମାରି ପଡା ସେଟା ଭିଡ଼ିଓ ନେଇ ଭାଇ ତାଙ୍କ କଣ୍ଟ୍ରୋଲ ନାହାନ୍ତି ଭାଇ ତାଙ୍କ ଦି ମୁଁ କଥା କହିକି ସେଟା କଣ୍ଟ୍ରୋଲ କଲା କଣ୍ଟ୍ରୋଲ କମେ କଣ୍ଟ୍ରୋଲ ଲାଗିଲେ ତମେ କ'ଣ କରିବ କଣ୍ଟ୍ରୋଲ ମୁଁ ତ ତମକୁ ବାର କହୁଛି ସେଇଠି ଦେଖିବ ଭାତଟା କିଏ ନ ଖାଇଲେ କିଏ ଖାଇବ କିଏ ନ ଖାଇଲେ ମୁଁ ହେଲେ ନା ନାଇଁ ମୁଁ ବାର କହୁଛି ନା ଭାତଟା ଦେଖିବ ସେଇଠି କଣ କରୁଛ କରିନା ବଳିକି ବାହାରେ ଆସ ସେଠି ତମ ଡିମାଣ୍ଡ ଅଛି କି କଞ୍ଚନ କାଣ କାଟି ଆମେ ଚଳିଲାନି ହାତ କାଟିବନି ହାତ ମାନେ ପକ ସେଟା ନାଇଁ ମେନ୍ ହେଉଛି ବିରିୟାନୀର ମେନ୍ ହେଉଛି ମସଲା ଧାନ ସତ କହୁଥିଲେ ମୋ ଗୋଠି କିଲେ ଚାଉଳ ହବନି ନାହିଁ ମୁଁ କହିବାରେ ପଛ ତ ମୁଁ ମନେ ପକଉଛେ ଏଇଟା ଚୁଲି ଚୁଲି ଆଉ ତେଲ କିଛି ଆବଶ୍ୟକ ନା ପକା ହେଇଥିଲା ଜାଣିବା ନା ଖାଲି ବିରିୟାନୀ ପକେଇ ଦିଅ ଯାଉ ସିଆଡେ ପକେଇ ଦିଅ ସେ ତେଲ ଖାଇବା ତ ଏଠୁ ଯାଉଛି ପକେଇ ଦିଅ ଖାଲି ଝାଡ଼ ଲାଗି ନା ମୋ ପେଟ ଖରାପ ଲୁଣ ଆଉ ଦରକାର ନାହିଁ ସେ କାକୁଡ଼ି ସେ ସାଲାଡ଼ ନା କ'ଣ ରଖୁଛି ତମେ ସେ ବନ୍ଦ ଖାଉନ ତମେ ଖାଇବନି କି ଆଉ ମୋ ପାଇଁ ଯାଉଛ ଜାନା ଆହୁରି ବହିନି ପିଆଜ ଖାଉନଥିଲ ରାୟ ତମେ ନେମ୍ବୁଟା ଆଣ କରୁ ଆମକୁ କହ ନେମ୍ବୁ ସେ କାଟୁଛି ଖାଇକି